ଆଗୋ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ। ହଁ। ଇଟା ଭାଗବତ କଥା ଏତ କର ହେ ଶ୍ରବଣ। ଆଗୋ ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ, ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ଭାଗବତ କଥା କର ହେ ଶ୍ରବଣ, କର ହେ ଶ୍ରବଣ। ଭାଗବତ କଥା କର ହେ ଶ୍ରବଣ, କର ହେ ଶ୍ରବଣ। ମୁଁ ତ କରୁଛି ଏହି ଗାୟନ, ମୋର କଥାକୁ ମନ ଦେଇ ଶୁଣ। ଭାଗବତରୁ ଦେବି ପ୍ରମାଣ, ମୋର କଥାକୁ ମନ ଦେଇ ଶୁଣ। ତ ଇଟା ହେଲା ଭାଗବତ, ଶ୍ରୀମଦ୍ ଭାଗବତ। ଆଗୋ ମହାଭାରତ ଯୁଦ୍ଧ କାଳରେ ଯେ ଜାଣ, ଜାଣ। ଅସ୍ତ୍ର ଶସ୍ତ୍ର ଛାଣି ଦେଖ ବୀର ଅର୍ଜୁନ। ଆଗୋ ମହାଭାରତ କାଳ ଯୁଦ୍ଧର କଥା ଶୁଣ। ଶୁଣ। ଅସ୍ତ୍ର ଶସ୍ତ୍ର ଛାଣି ଦେଖ ବୀର ଅର୍ଜୁନ। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ହେଲା ସୁଜ୍ଞଜନ। ଏଥୁ ଅନ୍ତେ ଯାହା ହେଲା ସୁଜ୍ଞଜନ, ହେଲା ସୁଜ୍ଞଜନ। ମୁଁ ତ କରୁଛି ଏହି ଗାୟନ, ମୋର କଥାକେ ମନ ଦେଇ ଶୁଣ। ଭାଗବତ କଥା ଏ ଗାନ, ମୋର କଥାକେ ମନ ଦେଇ ଶୁଣ। ଦିନେ ମହାଭାରତ ଯୁଦ୍ଧ ଚାଲୁଥାଏ। ହଁ, ହଁ। ଆରମ୍ଭ ଯେତେବେଲେ ହେଇଛି, ହେଲା। ଭଗବାନ ଶ୍ରୀକୃଷ୍ଣ ହେଲେ ସାରଥି, ଅର୍ଜୁନ ହେଲେ ରଥୀ। ଜାଣିଛ ଗୋ ପିଲା? ଅର୍ଜୁନଙ୍କର ରଥରେ କୃଷ୍ଣ ଯେତେବେଲେ ସାରଥି ହେଇଛନ୍, ସର୍ବପ୍ରଥମେ ଯୁଦ୍ଧ କରବା ପାଇଁ ଯେତେବେଲେ ରଣଭୂମିକେ ପହଞ୍ଚିଛନ୍ ଅର୍ଜୁନ, ଆଚ୍ଛା। ତ ଦେଖିଦେଲେ ଯେ ତାଙ୍କର ପିତାମହ ଭୀଷ୍ମ, ଦେଖିଦେଲେ ଯେ ତାଙ୍କର ଗୁରୁ ଦ୍ରୋଣାଚାର୍ଯ୍ୟ, ସମସ୍ତଙ୍କୁ ଦେଖିକରି ଅର୍ଜୁନ କାଏଁ ବୋଇଲେ ଜାଣିଛ? କାଣା କହିଲେ? ଇଟା ତ ସମସ୍ତେ ମୋର ଲୋକ ବାକ, ମୁଇଁ ତାଙ୍କୁ କେନ୍ତା କରି ମାରବି ପ୍ରଭୁ? ଇଟା ହେଇ ନାଇଁ ପାରେ ବୋଲିକରି ତାଙ୍କର ଧନୁକୁ ରଖିଦେଇକରି ସେମାନେ ପଲାୟନ କହିଥିଲେ। ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ କାଣା କହିଥିଲେ ଜାଣିଛ? କାଣା କହିଲେ? କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ଯୁଦ୍ଧ ଭୂମିକେ ଯିଏ ଯଦି ଆସିକରି ଯୁଦ୍ଧ ନାଇଁ କରବା ବୋଇଲେ ସେଟା କ୍ଷତ୍ରିୟଙ୍କର ଧର୍ମ ନୁହେଁ। ଓଏ ବୀର କାପୁରୁଷ, କାପୁରୁଷ। ନିଜକୁ ପରିଲେ ପ୍ରମାଦ, ହଁ। ଗୁରୁ ବ୍ରାହ୍ମଣ ଶିର ଛେଦ। ଛେଦ ବଏଲା। ନିଜକେ ଯଦି ଯିଏ ଆକ୍ରମଣ କରୁଛେ, ସେଟା ନିଜର ଗୁରୁ ହେଇଥିଲେ ବି ତାଙ୍କୁ ମାରଲେ ଦୋଷ ନାଇଁ ନା ଅର୍ଜୁନ। ନାଇଁ ନା, ନାଇଁ ନା। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ। ଅଭ୍ୟୁତ୍ଥାନଂ ସୁଜମ୍ୟହଂ ପରିତ୍ରାଣାୟ ସାଧୂନାଂ ବିନାଶାୟ ଦୁଷ୍କୃତାଂ ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଯେତେବେଳେ ଚତୁର୍ଦ୍ଧା ମୂରତି ଦେଖେଇଦେଲେ ଅର୍ଜୁନକୁ, ହଁ। ଭଗବାନ ଶ୍ରୀକୃଷ୍ଣ, ହଁ। ବିଶ୍ୱରୂପ ଦର୍ଶନ କରିକରି, ହଁ। ସେଇ ସମୟରେ ଯେତେବେଳେ ଗୀତା ଜ୍ଞାନ ଦେଇଥିଲେ, ହଁ। ଭଗବାନ ଶ୍ରୀକୃଷ୍ଣ, ହଁ। ସେଟା ହେଇଥିଲା ଭାଗବତ। ଭାଗବତ। ଆଉ ଶୁକମୁନି ଠାରୁ ପରୀକ୍ଷିତ ଯେନ୍ଟା ଶୁଣିଥିଲେ, ହଁ, ହଁ। ସେଟା ହେଇଥିଲା ଶ୍ରୀମଦ୍ ଭାଗବତ। ଭାଗବତ। ବୁଝିପାରୁଛ? ହଇ ଗୋ। ଆରେ ଏହିପରି ଜାଣ ଏ ପୁରାଣର ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଆରେ ଏହିପରି ଜାଣ ଏ ପୁରାଣର ବିଧାନ, ଭୁଲ ଥିଲେ କ୍ଷମା କର ହେ ସଭାର ଜନ। ଆର୍ ଯାହା ଜାଣିଥିଲି ମୁହିଁ କହିଲି ବୁଝାଇ, ଦୋଷ ଆସନ ଧରିବ ମତେ ସଭାର ଭାଇ, ଭାଗବତ କଥା ତ କର ହେ ଶ୍ରବଣ। ଭାଗବତ କଥା କର ହେ ଶ୍ରବଣ, କର ହେ ଶ୍ରବଣ। ଭାଗବତ କଥା କର ହେ ଶ୍ରବଣ, କର ହେ ଶ୍ରବଣ। ମୁଁ ତ କରୁଛି ଏହି ଗାୟନ, ମୋର କଥାକେ ମନ ଦେଇ ଶୁଣ। ପୁରାଣରେ ଯେ ଅଛି ପ୍ରମାଣ, ମୋର କଥାକେ ମନ ଦେଇ ଶୁଣ। ଚାଲ ଭାଗି ଯିମା। କର ଗୋ, ଏ ବୁଲା। ଇଟା ପରେ ଆଜ୍ଞା ଦେଇଛନ୍ କାଣା ଯେ, ପଢ଼ି ଦେ। କମ୍ପାନୀ ବାଲା। ଏ ବୁଆ, ଦୁଇ ଦୁଇଟା ଅଛେ ଗୋ। ଆମର ଯେନ୍ କି ଆଜିକାର ରଙ୍ଗମଞ୍ଚରେ ମଞ୍ଚାସୀନ ହେଉଥିବା ମହାନ ପୌରାଣିକ ଦଣ୍ଡ ନୃତ୍ୟରେ ଖୁସି ହେଇକରି ସୁନିତା, କାବ୍ୟାଞ୍ଜଳି, ସୁନି, ମନୋଜ, ବହିଆ କି ବହା ଗୁଟେ ଲେଖା ହେଇଛେ। ସେ ବନ୍ଧୁମାନେ କଳାର ସମ୍ମାନ ରକ୍ଷା କରି କିଛି ଟଙ୍କା ଦେଇଛନ୍, ତାଙ୍କୁ ଆମର ଅନୁଷ୍ଠାନ ତରଫରୁ ବିଶେଷ, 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 ବିଶେଷ ଧନ୍ୟବାଦ ଯାଏ କଲା। ତେନକେ ଇଟା ବଡ଼ ଚିଠି ଗୁଟେ ଦେଇଛନ୍ ଗୋ। ଆହା, ଶ୍ରୀ ହରି। ନେ ଗୋ। ନେ ରେ ବେଡ଼ି, ମୁଇଁ ଟିକେ ଉକିଆ ନେ ଦେଖି ନେଇ ପାରେ। ହଏ। ମୋକେ ଅନ୍ଧାର କେ ଯିବାର ପଡ଼ସି। ଏ ଭିତର ସାଇଡ୍ ଯା ହେନ୍ତା ହେଲେ। ଅନ୍ଧାର କେ ଗଲେ କେନୁ ଏନ୍ତି ଟାମଡ଼ି ଟୁମଡ଼ା କରି ଅକ୍ଷର କେ ମୁଇଁ ଚିହ୍ନି ଯାସି। ଯେ କାଣା ଲେଖା ହେଇଛି? ଆଜ୍ଞା, ଯାହା ଲେଖିଅଛ ତୁମେ ହୋ, ତାହା ପଢୁଅଛୁ ଆମେ। ଆଜ୍ଞା, ଭୁଲ ଥିଲେ କ୍ଷମା କରବ ହୋ, ରାଇଟ ହେଲେ ପ୍ୟାର କରବ। ଏକ ନମୁନା ଲେଖଲେ ଯେ, ଲକ୍ଷ୍ମୀ ପୁରାଣରେ ତ ବର୍ଣ୍ଣନା ଅଛି ଯେ ଭଗବାନ ଲକ୍ଷ୍ମୀକୁ ଚାଣ୍ଡାଳୁଣୀ କହି ଦେଉଳରୁ ବାହାର କରିଦେଲେ ଏବଂ ଲକ୍ଷ୍ମୀ କହିଲେ, "ମୋତେ ବାହାର କଲ, ତୁମେ ଦୁଇ ଭାଇ 12 ବର୍ଷ ଲକ୍ଷ୍ମୀ ଛଡ଼ା ହେବ" ବୋଲି କହିଲେ। କିନ୍ତୁ ଇଟା କେନ୍ ଯୁଗର କଥା ନେଇ, କଲି ଯୁଗେ ଫଳପ୍ରଦ ହେଇଛି। 2 ନମ୍ବର ନେ ଲେଖିଲେ, ଲେସୁନ ପିଆଜ ଭଗବାନଙ୍କର ଭୋଗରେ କାହିଁକି ଲାଗେ ନାହିଁ? ଲେସୁନ ପିଆଜ ହଳଦୀ, ଚାଲ ପଲାମା ଜଲଦି। ଏ ଗୋ ମୋର ବେଡ଼ି ନୁନି ତୁଇ। କାଏଁ ବୋଇଲ ଯେ ମୁଇଁ ତମର କଥା ଇହାଦେ ତକ୍ ନାଇଁ ବୁଝିଲି। ଲକ୍ଷ୍ମୀ ପୁରାଣରେ ତ ବର୍ଣ୍ଣନା ଅଛି ଯେ ହଁ। ଭଗବାନ ଲକ୍ଷ୍ମୀକୁ ଚାଣ୍ଡାଳୁଣୀ କହି ଦେଉଳରୁ ତଡ଼ିଦେଲେ, ବାହାର କରିଦେଲେ ଏବଂ ଲକ୍ଷ୍ମୀ କହିଲେ, "ମତେ ତ ବାହାର କରି ଦେଉଛ ପ୍ରଭୁ।" ତମର ଦୁଇ ଭାଇକେ ମୁଇଁ ବି ଅଭିଶାପ ଦେଉଛେଁ ଯେ 12 ବର୍ଷ ପର୍ଯ୍ୟନ୍ତ ତୁମେ ଲକ୍ଷ୍ମୀ ଛଡ଼ା ହେଇକରି ଦାରିଦ୍ର ହେଇକରି ବୁଲବ। ଇଟା ଲକ୍ଷ୍ମୀ ଅଭିଶାପ ଦେଇଛନ୍ ଯେ ଇଟା କେନ୍ ଯୁଗର କଥା, କେନ୍ ଯୁଗରେ ଅଭିଶାପ ଦେଇଥିଲେ? ଇଟା କେନ୍ ଯୁଗର କଥା ନେଇ, କଲି ଯୁଗରେ ଫଳପ୍ରଦ ହେଇଛେ। ଇଟା କେନ୍ ଯୁଗର କଥା ଏ ବୋଲୁଛନ୍। ବୋଇଲେ ଲକ୍ଷ୍ମୀ ଅଭିଶାପ ଦେଲାଟା କେନ୍ ଯୁଗରେ ଦେଇଥିଲେ? ହଁ। ହଁ। ଯେ କଲି ଯୁଗେ ଇଟା। ଆଉ ଇଟା ହଉଛେ ଆମର ଓଡ଼ିଆ ପରମ୍ପରା। ହଁ, ହଁ। ଓଡ଼ିଆ ମାନଙ୍କର ହଉଛନ୍ ଶ୍ରୀ ଜଗନ୍ନାଥ, ଜଗତର ନାଥ। ସମସ୍ତେ ଆମର ଓଡ଼ିଆବାସୀ ଯେତେ ବି ପୂର୍ବ, ପଶ୍ଚିମ, ଦକ୍ଷିଣ ଓଡ଼ିଆ ଅଛୁଁ, ହଁ। ଖାଲି କେବଳ ଇଟା ଓଡ଼ିଆ ପୁରାଣ ହେଲା ଲକ୍ଷ୍ମୀ। ଆଉ ବାହାରେ ଇ ଲକ୍ଷ୍ମୀ ପୁରାଣ ନେଇ ଚାଲେ। ନେଇ ଚାଲେ। କିନ୍ତୁ ସ୍କନ୍ଦ ପୁରାଣର କଥା ମୁଇଁ ବୁଝେଇ କରି କହୁଛେଁ, ମା ଲକ୍ଷ୍ମୀ ପ୍ରକୃତି କେନ୍ ଯୁଗରେ ଶାପ ଦେଇଥିଲେ? ହଇ ଗୋ। ବୁଝି ପାରୁଛ ବନେ? ହଁ। ଏ ସୁରୁନନୀ, କେନ୍ତା ଭାବରେ ଆଜି ବୁଝେଇ କରି କହିଦେମା ଦେଖ ତ। କେନ୍ତା ଭାବରେ? ଇ ମୋର୍ ସୁରୁନନୀ ଲବଙ୍ଗଲତା। ନାଇଁ ନା କିଛିଟା। ତମେ ଅଛେ ବୋଲଥିଲ? ହଏ। ଇ ମୋର୍ ଗେଲାଇ କୁନି ଲୋ ଗଜମକୁତା। ଏ ସୁରୁନନୀ ଲବଙ୍ଗଲତା। ଗେଲାଇ କୁନି ଲୋ ଗଜମକୁତା। ଏ ଶୁଣୁ ଥା ନନୀ ମୋର କହେଲା କଥା, ଶୁଣୁ ଥା ନନୀ ମୋର କହେଲା କଥା। ସୁରୁନନୀ ଲବଙ୍ଗଲତା, ଗେଲାଇ କୁନି ଲୋ ଗଜମକୁତା। ଆଗୋ ଇନ୍ଦ୍ରର ସଭାରେ ଜାଣ ହୋ, ଦେବରାଜ ଇନ୍ଦ୍ର ପୁଣ। ଇନ୍ଦ୍ରର ସଭାରେ ଜାଣ ହୋ, ଦେବରାଜ ଇନ୍ଦ୍ର ପୁଣ। ଆର୍ ଶଚୀ ଦେବୀ, ଶଚୀ ଦେବୀ ସଙ୍ଗତେ, ଶଚୀ ଦେବୀ ସଙ୍ଗତେ, ଶୁଣ ଦେଇ ମନ ଲୋ, ଶୁଣ ଦେଇ ମନ। ସୁରୁ ନନୀ ପୁରାଣ ଶୁଣ, ଗେଲାଇ କୁନି ଲୋ ପୁରାଣ ଶୁଣ। ନନୀ ଲୋ, ସ୍ୱର୍ଗପୁରେ ଦେବରାଜ ଇନ୍ଦ୍ର ସଙ୍ଗତରେ, ହଁ। ମା ଶଚୀ ଦେବୀ। ହଏ ଗୋ। ଇନ୍ଦ୍ରଙ୍କର ଧର୍ମପତ୍ନୀ ହେଲେ ଶଚୀ। ହଁ। ଶଚୀ ଦେବୀ ଲକ୍ଷ୍ମୀଙ୍କର ପୂଜା କଲେ। ହଏ, ହଏ। ତ ଲକ୍ଷ୍ମୀଙ୍କର ପୂଜା ଯେତେବେଲେ କରିଛନ୍, ସବୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ସମସ୍ତେ ଯାଇଛନ୍। ହଁ। ଲକ୍ଷ୍ମୀ ଦର୍ଶନ କରବା ଲାଗି। ଲକ୍ଷ୍ମୀ ପୂଜାର ପ୍ରସାଦ ଖାଇବା ପାଇଁ। ହଏ ଗୋ। ତ ସେଇ ସମୟରେ ଇନ୍ଦ୍ର ତାଙ୍କର ଦାସୀକୁ ଆଣବା ପାଇଁ କହିଲେ, ହଁ। ଯେ ଅତି ଶୀଘ୍ର ତୁମେ ଶଚୀ ଦେବୀକୁ କହିଦିଅ, ତ ଶଚୀ ଦେବୀ ମା ଲକ୍ଷ୍ମୀଙ୍କର ପ୍ରସାଦ ଆଣିକରି ଆସିବେ ବୋଇଲେ। ହଁ, ହଁ। ତ ଯେତେବେଳେ ତାଙ୍କର ଦାସୀ ଆଣିକରି ଆସୁଛନ୍, ହଏ। ଇନ୍ଦ୍ରର ସଭାକେ କାଇଁ ସଭା କହିଛନ୍ ଜାଣିଛ? ସୁଦର୍ମା ସଭା। ସୁଦର୍ମା ସଭାକୁ। ହଁ। ତ ସେଇ ସମୟରେ ଜଣଙ୍କର ହସ୍ତ ବାଜିକରି ଲକ୍ଷ୍ମୀଙ୍କର ପ୍ରସାଦ ତଲେ ପଡ଼ିଯାଇଛି। କ୍ରୋଧରେ ଜର ଜର ହେଇଗଲେ ଇନ୍ଦ୍ର। ହଁ। ଆଉ ତାଙ୍କର ଦାସୀଙ୍କୁ ଅନ୍ୟାୟ ଅତ୍ୟାଚାର କେତେ ଗାଲି କରିଥାଏ। ହଏ ଗୋ। ଆରେ ରେ ନିଲାଜୀ ବୁଢ଼ୀ, ଏ କି କର୍ମ କଲୁ? ମହାଲକ୍ଷ୍ମୀର ପ୍ରସାଦକେ ତଲେ ପକେଇ ଦେଲୁ। ଲକ୍ଷ୍ମୀ ଦ୍ରୋହୀ ରେ ତୁଇ ତ ଲକ୍ଷ୍ମୀ ଦ୍ରୋହୀ। ଶ୍ରୀୟା ଚାଣ୍ଡାଲୁଣୀ ହୋଇ ମର୍ତ୍ତେ ହେବୁ ତୁଇ ଯେ। ଲକ୍ଷ୍ମୀ ଦ୍ରୋହୀ ରେ ତୁଇ ତ ଲକ୍ଷ୍ମୀ ଦ୍ରୋହୀ। ନନୀ ଲୋ, ଯେତେବେଲେ ଦେବରାଜ ଦେବରାଜ ଇନ୍ଦ୍ର କ୍ରୋଧ ହୋଇକରି ଅଭିଶାପ ଦେଲେ। ହଁ। ଯେହେତୁ ମହାଲକ୍ଷ୍ମୀଙ୍କର ପ୍ରସାଦ ଖାଇମି ବୋଲିକରି ବ୍ରହ୍ମା, ବିଷ୍ଣୁ, ମହେଶ୍ୱର ତାଙ୍କର ପୁର ଛାଡ଼ିକରି ଆମର ପୁରକେ ଆସିଛନ୍ ସୁଧର୍ମା ସଭାକେ। ହଁ, ହଁ। ଆଉ ସେଇ ପ୍ରସାଦକୁ, ମହାଲକ୍ଷ୍ମୀ ପ୍ରସାଦକୁ ତୁଇ ତଲେ ପକେଇଦେଲୁ। ହଁ, ହଁ। ତୋ ଠାରୁ ଆଉ ଅଭାଗ୍ୟବତୀ ଆଉ କିଏ ନେଇନ। ହଁ, ହଁ। ଯଉ ମୁଇଁ ତତେ ଅଭିଶାପ ଦଉଛେ। ଦେଉଛେ। ତୁଇ ଚାଣ୍ଡାଲୁଣୀ ହେଇକରି ଜନ୍ମ ହେବୁ। ହଁ। ତ ଯେତେବେଲେ ଶାପ ପାଇଛେ, ସେଇ ସମୟରେ ଦେବରାଜ ଇନ୍ଦ୍ରକୁ କ୍ଷମା ମାଗଲା ଦାସୀ। ହଁ। ଏଡ଼େ ବଡ଼ ଶାପ ଦେଲ ପ୍ରଭୁ। ପ୍ରଭୁ, ଅଜାଣତରେ ମୋର ହାତ ବାଜିଗଲା। ମୋ ଅଜାଣତରେ ସିନା ହାତ ବାଜିଗଲା। ହଁ, ହଁ। ତ ମୁଇଁ ଏ ପାପରୁ କେନ୍ତା ମୁକ୍ତି ହେବି ବୋଇଲେ। ହଇ ଗୋ। ତ ଇନ୍ଦ୍ର ରାଜା କାଏଁ ବୋଇଲେ? କାଣା କହଲେ? ଆଗୋ ଶ୍ରିୟା ଚାଣ୍ଡାଲୁଣୀ ହୋଇ ମର୍ତ୍ତେ ଜାତ। ଲକ୍ଷ୍ମୀ ସେବା କରିବୁ, ଶୁଣ ଶୁଣ ତୁଇ ତ। ସେହି ଦିନୁ ନଣନ୍ଦେ, ସେହି ଦିନ ଲକ୍ଷ୍ମୀ ସେବା କଲା ଦେଖ ଶ୍ରିୟା ସେହି ଦିନୁ ସେ, ସେହି ଦିନୁ ନଣନ୍ଦେ, ସେହି ଦିନ। ନନୀଲ। ହଁ, ହଁ। ତ ଶ୍ରିୟା ଚାଣ୍ଡାଲୁଣୀ ରୂପରେ ମର୍ତ୍ତ୍ୟପୁରରେ ଜନ୍ମ ହେଲା ସ୍ୱର୍ଗର ଦେବଦାସୀ। ହଇ ଗୋ। ଆଉ ଲକ୍ଷ୍ମୀଙ୍କର ପୂଜା ଯେନ୍ ଦିନ କରବ, ହଁ। ଲକ୍ଷ୍ମୀ ତତେ ଯଦି ସାହା ହେବେ, ହଇ। ବୋଇଲେ ଇ ପାପରୁ ତୁଇ ମୁକ୍ତି ପାଇବୁ ଆଉ ପୁଣି ଥରେ ସ୍ୱର୍ଗପୁରକେ ଆସିବୁ। ହଁ, ହଁ। ତ ଶ୍ରିୟା ଚାଣ୍ଡାଲୁଣୀ ରୂପରେ ଜନ୍ମ ହେଲା ସ୍ୱର୍ଗର ଦେବଦାସୀ। ହଇ। ଆଉ ମାର୍ଗଶିର ମାସରେ ଲକ୍ଷ୍ମୀଙ୍କର ପୂଜା କଲା। ତ ମା ଲକ୍ଷ୍ମୀ ଯେତେବେଲେ ବୁଲବା ପାଇଁ ଯାଇଛନ୍ ନଗର ଭ୍ରମଣ। ହଁ, ହଁ। ତ କାହା ଘରେ ବି ଛେରା ପ୍ରହରା ନାଇଁ କରିଥାଇ। ନାଇଁ କରିଥାଇ। ଶେଷକେ ବୁଲୁ ବୁଲୁ ପଲେଇ ଆସବାର ସମୟରେ ଗାଁ ବାହାରେ ଶ୍ରିୟା ଚାଣ୍ଡାଲୁଣୀ ଘର ଥାଏ। ହଁ। ସିନ୍ଦୁର, ଚନ୍ଦନ, ଅଗୁର, ଚୁଆ, ଚନ୍ଦନରେ ତାର ଘର ମହକି ଯାଉଥାଏ। ହଁ। ତ ମା ଲକ୍ଷ୍ମୀ ତ ପଦ୍ମ ଫୁଲରେ ବହୁତ ଶ୍ରଦ୍ଧା। ହଇ ଗୋ। ଶ୍ରିୟାଙ୍କର ପଦ୍ମ ଫୁଲ ଦେଖିକରି ପଦ୍ମ ଫୁଲରେ ଉଭା ହେଲେ। ହଁ। ଆଉ ଦର୍ଶନ ଦେଲେ। ତ ସେଇ ସମୟରେ କାଣା ହେଇଛେ? କାଣା ହେଇଛେ? ଯେତେବେଲେ ଚାଣ୍ଡାଳୁଣୀ ଘରକେ ମା ଲକ୍ଷ୍ମୀ ଯାଇଛନ୍, ହଁ, ହଁ। ଜଗନ୍ନାଥଙ୍କର ବଡ ଭାଇ ବଳଭଦ୍ର ଜାଣି ପାଇଲେ। ମୁର୍ଗୟା ଗଲା ସମୟରେ। ଆରେ ଯୋଗ ବଲେ ବଳରାମ ସେ କଥା ଜାଣିଲେ, ଦେଖରେ କହ୍ନାଇ ବୋଲି ଦେଖାଇଣୁ ଦେଲେ। ଏଟା ଲକ୍ଷ୍ମୀ ସଙ୍ଗର ପଦ। ହଁ, ପଚରେଇଛନ୍ ଯେହେତୁ ମୁଇଁ ତମକୁ କହି ଦଉଛେଁ। ହଁ। ତ ସେଇ ତ ଚାଣ୍ଡାଲୁଣୀ ଘରକେ ଯାଇଛେ ତୋର ଭାରିଜା, ହଁ। ଅତି ଶୀଘ୍ର ତାକୁ ଛାଡ଼ପତ୍ର ଦେ। ବଡ଼ ଦେଉଲ ବିତା। ବଡ଼ ଦେଉଲରେ ତାକୁ ଖେଦି ଦିଅ। ହଁ, ହଁ। ତ ସେଇ ସମୟରେ ଯେତେବେଲେ ହଁ। ବଡ଼ ଭାଇଙ୍କର ଆଜ୍ଞା କେବେ ବି ନାଇଁ କାଟୁଥାଇ ଜଗା। ତ ଲକ୍ଷ୍ମୀଙ୍କୁ ବଡ଼ ଦେଉଲ ମନା କଲେ। ତ ମା ଲକ୍ଷ୍ମୀ ଶାପ୍ୟକୁ ଗ୍ରହଣ କଲେ। ହଁ। ଠିକ ଅଛେ ପ୍ରଭୁ, ତମର ବଡ଼ ଭାଇର କଥା ମାନିକରି ମତେ ତମେ ନିଜ ସ୍ତ୍ରୀକେ ଛାଡ଼ି ଦଉଛ। ହଁ, ହଁ। ମୁଇଁ ତମକୁ ଗଲା ବେଲେ ଅଭିଶାପ୍ୟ ଦଉଛେଁ। ଦଉଛେଁ। ଯେ ତୁମର ମତେ ଯେନ୍ତା ଲକ୍ଷ୍ମୀଙ୍କୁ ଛାଡ଼ିଛ, ହଇ ଗୋ। 12 ବର୍ଷ ତୁମେ ବି ହେନ୍ତା ଦାରିଦ୍ର ହେଇକରି ବୋଲେ। ହଁ, ହଁ। ଇଟା ଲକ୍ଷ୍ମୀ ପୁରାଣରେ ଲେଖା ଅଛି। ଅଛି। କିନ୍ତୁ ପ୍ରକୃତେ କେନ୍ ଯୁଗରେ ଜଗନ୍ନାଥଙ୍କୁ ମା ଲକ୍ଷ୍ମୀ ଶାପ୍ୟ ଦେଇଥିଲେ ଜାଣିଛ? କେନ୍ ଯୁଗରେ? ବୁଝେଇ କରି ତମକୁ ଇ ସଭା ମଧ୍ୟରେ ମୁଇଁ ଆଜି କହିଦେବି। ହଁ, ହଁ। ନନିଲା। ଆଗୋ ଶ୍ରୀ ସତ୍ୟ ଯୁଗର କଥା କରାଏ ଶ୍ରବଣ। ସ୍କନ୍ଦ ପୁରାଣରେ ଦେଖ ରହିଛି ପ୍ରମାଣ। ବଳଭଦ୍ର ସଙ୍ଗତେ ବଳଭଦ୍ର। ଜଗନ୍ନାଥ ବଳଭଦ୍ର ସୁଭଦ୍ରା ମିଶିଣ ଯେ। ଶୁଣ ଶୁଣ ହେ ଜନ, ଶୁଣ ଶୁଣ। କଲି ଯୁଗରେ କେବଳ ଜଗନ୍ନାଥ ଅଛନ୍। ହଁ। ଜଗନ୍ନାଥ ସତ୍ୟ ଯୁଗରେ ଅଛନ୍। ହଏ ଗୋ। ସେଇ ହଉଛନ୍ ଜଗତର ନାଥ ବୋଲିକରି ତାଙ୍କୁ ଜଗନ୍ନାଥ କୁହାଯାଏ। ହଁ, ହଁ। କଲି ଯୁଗରେ ମୌନ ଭାବରେ ଖାଲି ମୂର୍ତ୍ତି ହିସାବରେ ସିନା ଭଗବାନ ଜଗନ୍ନାଥ ନାମ ପାଇଛନ୍, ହଁ। କିନ୍ତୁ ସତ୍ୟ ଯୁଗରୁ ସେ ଜଗତର ନାଥ ଜଗନ୍ନାଥ। ହଁ, ହଁ। ସତ୍ୟ ଯୁଗରେ ସେଟା ସ୍କନ୍ଦ ପୁରାଣରେ ଲେଖା ହେଲା। ହଁ। ସତ୍ୟ ଯୁଗରେ ଜଗନ୍ନାଥ, ବଳଭଦ୍ର ଏବଂ ସୁଭଦ୍ରା, ଶୁଣି ପକତ ଲାଗେ। ବ୍ରହ୍ମାଣ୍ଡ ଯାତ୍ରା କରବା ପାଇଁ ଯାଇଛନ୍। ବ୍ରହ୍ମାଣ୍ଡ ଭିକ୍ଷା ଯାତ୍ରା କରବା ପାଇଁ ସୁଭଦ୍ରା, ବଳଭଦ୍ର ଏବଂ ଜଗନ୍ନାଥ ଯାଇଛନ୍। ଆଗୋ ସେହି ସମୟରେ ଦେଖ ବିଳମ୍ବ ଜାଣିନ, ମହାଲକ୍ଷ୍ମୀ ଅଭିଶାପ ଦେଇଥିଲେ ପୁଣ। ଯେତେବେଳେ ତିନି ଭାଇ ଭଉଣୀ ବ୍ରହ୍ମାଣ୍ଡ ଭିକ୍ଷା ଯାତ୍ରା କରି ଯାଇଛନ୍, କେତେ ବେଲ ପର୍ଯ୍ୟନ୍ତ ତାଙ୍କର ବିଳମ୍ବ ହେଇଗଲା ଆସବା ପାଇଁ। ହଏ ଗୋ। ତ ମା କ୍ରୋଧରେ ଜର ଜର ହେଇଗଲେ। ହଁ। ଆଉ ସତ୍ୟ ଯୁଗରେ ତିନି ଭାଇ ଭଉଣୀକୁ ଅଭିଶାପ ଦେଇଥିଲେ। ହଁ, ହଁ। ଦୁଇ ଭାଇଙ୍କୁ ଅଭିଶାପ ଦେଇଥିଲେ। କାଇଁ ବୋଲି? କାଇଁ ବୋଲି? ଯେ ତୁମର ଦୁଇ ଭାଇ ମତେ ଯେନ୍ତା ଛାଡ଼ି କରି ତୁମର ଭଉଣୀ ସାଙ୍ଗେ ଯାତ୍ରା କରୁଛ, ହଁ, ହଁ। ତୁମର ଦୁଇ ଭାଇ 12 ବର୍ଷ ପର୍ଯ୍ୟନ୍ତ ତୁମେ ବି ଠିକ ସେନ୍ତା ପୁଣି ଥରେ କଲି ଯୁଗରେ ଭିକ୍ଷା ମାଗବ। ହଏ ଗୋ। ସତ୍ୟ ଯୁଗରେ ବି ମୋ ମା ଲକ୍ଷ୍ମୀ ଅଭିଶାପ ଦେଇଥିଲେ। ଦେଇଥିଲେ। ସ୍କନ୍ଦ ପୁରାଣରେ ଲେଖା ଅଛି। ହଁ। ଆଉ କଲି ଯୁଗରେ ଲକ୍ଷ୍ମୀ ପୁରାଣରେ ଲେଖା ହେଇଛି ଯେ ଲକ୍ଷ୍ମୀଙ୍କୁ ଯେତେବେଳେ ଛାଡ଼ଲା ବେଲେ ସେତେବେଳେ ଅଭିଶାପ ମା ଲକ୍ଷ୍ମୀ ଦେଇଥିଲେ। ହଁ, ଦିଆହେଇଛି। ଏହି ପରି ହୋ ଜନ, ଏହି ପରି ଶାପ ବିହିଥିଲେ ମାତା ଯେ ଠାକୁରାଣୀ ଯେ, ଏହି ପରି ହୋ ଜନ, ଏହି ପରି। ହେଲା ତ? କାଣା ହେବା? ମା ଲକ୍ଷ୍ମୀ କେବେ ଶାପ ଦେଇଥିଲେ ସେ କଥା? ସେ କଥା ହେଲା। ହଁ। ଇଟା ପଢ଼ିଦିଅ। ଫେର୍ ଆର୍ ଫେର୍ ଆଇଛେ ଚିଠି। କାଇଁ କରବ? ଆର୍ ଲେଖିଛନ୍ ଆମର୍ ଆଜ୍ଞା, ଗୋଟିଏ ନାରୀ ଶଙ୍ଖା ସିନ୍ଦୁର ମଙ୍ଗଳସୂତ୍ର ପିନ୍ଧିଥିଲେ ତାକୁ ଗୋଟିଏ ବିବାହିତା ସ୍ତ୍ରୀ ବୋଲି ସମସ୍ତେ ଜାଣନ୍ତି। ହେଲେ ଗୋଟିଏ ପୁରୁଷକୁ କେମିତି ଜାଣିବେ ବିବାହିତା ପୁରୁଷ ବୋଲି? ହଁ। ରିନି ଦାସ, ମୁନେଇକେଲ, ଓ ମୁନିକେଲ ଗୋ। ରିନି ଦାସ। ମାନିପାଲି, ଜାନିପାଲି ବୋଲି ଆନୁଛ ଯେନ୍ ଗାଁ କେ ସୋର୍ ନାଇଁ କରବାର୍ ଯେ। ଆର୍ ଫେର୍ ଆଜ୍ଞା 50 ଟଙ୍କା ଦେଇଛନ୍। ଆରୁ ମୃଦଙ୍ଗରେ ପଛ ବାଟ କେ ବଡ଼ କେଁ ଯେ ହେଲା, ଇ ବାଟ କେ ଯେ ଛୋଟ ହେଲା, ଆର୍ ମଝି କେ ଯେ ପିଏରି ସେ ଗର୍ଭ କିଏ? ଆଜ୍ଞା, ଡାହାଣେ ନିତ୍ୟାନନ୍ଦ ଦେବ, ବାମେନେ ଚୈତନ୍ୟ ଦେବ, ମଝିରେ ଅଦ୍ୱୈତ ସ୍ୱାମୀ। ତ୍ରିଦେବଙ୍କର ପୂଜା ହେସି ବେଲେ ମୃଦଙ୍ଗ ବ୍ରହ୍ମ ସ୍ୱରୂପ ଲାବଣ୍ୟ ରସ ମାଧୁରୀ ତ୍ରୟ ଗୁଣ ସମାଯୁକ୍ତେ ମୃଦଙ୍ଗାୟ ନମୋ ନମଃ। ଆଦ୍ୟେ ପ୍ରଣମିତଂ କୁରୁତେ ମୃଦଙ୍ଗ ଶଚୀସୁତ ବନ୍ଦିତ ପୂର୍ବ ତ୍ରିଭଙ୍ଗ ସଚ୍ଚିଦାନନ୍ଦ କମନୀୟ ମୂରତି ପ୍ରଣମ୍ୟ ପ୍ରଣମ୍ୟ ମୃଦଙ୍ଗ ବଦତି। ତିନି ଦେବ ପୂଜା ହେସନ୍ ବୋଲି ମୃଦଙ୍ଗକେ ଆଗେ ପ୍ରଣାମ କରସନ୍। ମୃଦଙ୍ଗ ତ୍ରିଭଙ୍ଗୀରେ ବନିଥିସି। ହଁ। ବେଲେ ଭଗବାନ ଶ୍ରୀକୃଷ୍ଣ ଛନ୍ଦାଚରଣ କିନି। ହଏ ଗୋ। ଏନ୍ତା ତାଙ୍କର ଛନ୍ଦାଚରଣ। ହଁ। ଆଉ ତ୍ରିଭଙ୍ଗୀରେ ତ୍ରିଭୁଜ ଯେନ୍ତା ଥିସି, ମୃଦଙ୍ଗ ହେନ୍ତା, ସେଥିର୍ ଲାଗି ପେଟଟା ଓସାର ଅଛି। ବୁଝି ପାରୁଛ ନାନୀ? ହଁ, ହଁ। ଏ ଶୁଣ ନାନୀ। ଏଇଟା ସ୍ତ୍ରୀ ଜାତିର କଥା। ହଁ, ଯେ ଗୋଟେ ସ୍ତ୍ରୀ ଜାତି ଶଙ୍ଖା ସିନ୍ଦୁର ମଙ୍ଗଳସୂତ୍ର ପିନ୍ଧିଥିଲେ ତାକୁ ବିବାହିତା ବୋଲି କରି କହିଥାଉଁ। ହେଲେ ପୁରୁଷକେ କେନ୍ତା କରି ଜାନମୁ ଯେ ବିହା ହେଲା ନା କି ନି ବୋଲି କରି? ଆଜ୍ଞା କେ ଯେନେ ଲେଖିଛନ୍ ରିନି ଦାସ। ଆଗୋ ବାପ ଘରେ ଝିଅ ଦି ଦିନ କୁଣିଆ, ରହେ ନାଇଁ ସବୁଦିନ, ସେ ରହେ ନାଇଁ ସବୁଦିନ। ବାପ ଘରେ ଝିଅ ଦି ଦିନ କୁଣିଆ, ରହେ ନାଇଁ ସବୁଦିନ, ସେ ରହେ ନାଇଁ ସବୁଦିନ। ତାକୁ ଅଳତା ଶଙ୍ଖା ସିନ୍ଦୁର, ତାକୁ କରିଦିଏ ସାତ ପର। ଜନ୍ମ ହେଲା ପର ଘର। ପର ଘରକୁ। ମା ବାପା ଆମକୁ ଜନ୍ମ ସିନା କରସନ୍। ହଁ। ହେଲେ ଆମର କର୍ମ ତ ମା ବାପା ନାଇଁ। ମା ହେଟା ସେ କେ ଦେସି ଗୋ? ତମର ଥୁତ ନା କରବେ। ଭାରତର ରାଷ୍ଟ୍ରପତି ଗୋ। ଜି, ସେମାନେ କର୍ମ ଦେବେ କେ? ହଁ। ମାତା ପିତା ଯୁକ୍ତ କାଳେ, ହଇ। ବିଧି ଲେଖି ଦେଇଛନ୍ତି କପାଲେ। ଯେତେବେଳେ ଆମେ ବଢ଼ି ବସମା, ହଁ। ମା ବାପାଙ୍କର ଗୋଟେ କର୍ତ୍ତବ୍ୟ ହେଲା ଯେ ପୁଅଙ୍କୁ ସେ ବାହାସାହା କରବେ, ଝିଅଙ୍କୁ ବାହାସାହା କରବେ। ହଇ ଗୋ। ଝିଅର ଜନ୍ମ ପର ଘର ଚାଲୁଥିବା ସେ ଜାଗାରେ ମୁଁ ଯାଇକି ରହେସି। ହଁ, ହଁ। ତ ଆଜି ଇ ଗାଁ ନା କାଣା କି? ଇ ଗାଁ ନା ମିଠାପାଲି। ମିଠାପାଲି। ଇରି ଗାଁକେ ତୁମେ ମିଠାପାଲି ବୋଲି କହୁଛ? ନାଇଁ, ନାଇଁ, ତାହେଲେ ଖଟାପାଲି ବଲବୁ। ନାଇଁ, ନାଇଁ, ଇ ଗାଁକେ ତୁମେ ମିଠାପାଲି ନାଇଁ କହେବ। କାଣା ସେ କହବେ? ଗାଁକେ ଆଜି ଠାରୁ ତୁମେ ବୃନ୍ଦାବନ ବୋଲିକରି କହେବ। ଓଏ ଗୋ। ଆମର୍ ଗାଁକେ ଆମର୍ ବାପ ଦାଦି ଠାନୁ କ୍ୟା ପାଲି? ମିଠାପାଲି। ନାଇଁ ଥିବା, ଇଟା ତୁଇ ଭୁଲ କଥା କହୁଛୁ। ଆମର୍ ଗାଁ କେନ୍ ଗାଁ ବଡ଼ମା? ମୀନାପାଲି। ମୁଡ଼େ ପେଲତେ ଗୋ ପାଲି ବୋଲ। ବେରି ମେଜିର କିଛି ତେ ସୁର ନି ହେ ଖାଲି ଯେ। କେଁ ପେର ଯେ ଆମର୍ ଗାଁ ଅଛେ। ଲେଖି ଦେବାକେ ବୃନ୍ଦାବନ ତ କିଛି କଥା ନାଇଁ। ଆଧାର କାର୍ଡ ବଦଲବା, ଭୋଟ ଫଟୋ ବଦଲା ହେସି ଜାନତି କିନି ପୁତା। ଆଧାର କାର୍ଡ ବଦଲବା, ଭୋଟ ଫଟୋ ବଦଲବା, ତୋର ଜମି ପଟ୍ଟା। ହେତେ ଜିନିଷ କାଏଁ ବଦଲତା ଗୋ? ମୁଇଁ ସବୁଦିନ ଲାଗି ତମକୁ କହୁଛେଁ। ବୋଇଲେ ଆମେ ଆଜି ଆମର ଗ୍ରାମବାସୀ ସମସ୍ତେ ମା, ଭଉଣୀ, ଦାଦା, ଭାଇ ସମସ୍ତେ ମିଶିକରି ମାଙ୍କର ପୂଜା କନୁ। ମାର୍ଗଶିର ମାସରେ ମା ଲକ୍ଷ୍ମୀଙ୍କର ପୂଜା। ହଁ। ବୋଇଲେ ରାତି ମନୋରଞ୍ଜନ ପାଇଁ, କେବଳ ମନୋରଞ୍ଜନ ନୁହେଁସି, ଦଣ୍ଡରେ ସବୁ ଶାସ୍ତ୍ର କଥା ଆଲୋଚନା ହେବା। ଆଲୋଚନା ହେବା। ଆଉ ସମସ୍ତେ ଜ୍ଞାନ କଥା ଶୁନବେ ବୋଲିକରି ବେଞ୍ଜାରିନ ଦଣ୍ଡ ନୃତ୍ୟକେ ଗ୍ରାମବାସୀ ଡାକଲେ। ତ ସକାଳ ପୁଆ ତକ ଗାଁତି ସବୁ ପୁରାଣ କଥା ଯିବା। ଯିବା। ମାଙ୍କର ଯେତେ ଦିନ ଇ ଲଗେ ଆସ୍ଥାନ ଥିବା, ସେତେ ଦିନ ପର୍ଯ୍ୟନ୍ତ ଏଇ ଗାଁଟା ବୃନ୍ଦାବନ ହେଇକରି ଥିବା। ହଇ ଗୋ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ଭାଗବତରେ ଜଗନ୍ନାଥ ଦାସ କାଏଁ ବୋଇଲେ ଜାଣିଛ? କାଏଁ ବୋଇଲେ ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ହଁ, ହଁ। ମନୁଷ୍ୟ ଜନ୍ମ ମହୀତଲେ। ମନୁଷ୍ୟ ଦିହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ।